ܘܫܠܡܐ ܕܡܠܘܐܐ ܕܓܘܓܪܦܝܐ 12، ܣܦܪ̈ܝܐ. ܒܬ ܡܟܡܠܚ ܡܚܟܝܬܢ ܠܫܟܪܐ، ܕܟܪܢ ܕܪܣܐ ܕܥܒܪܗ، ܐܡܝܪܢ ܦܐܫ ܐܘܬܫܢܐ ܠܫܟܪܐ ܠܬܪܝ ܐܣ̈ܐ. ܡܢܕܝ ܩܕܡܝܐ، ܐܣܐ ܩܕܡܝܐ، ܕܪܓܐ ܕܥܬܝܩܘܬܐ ܕܬܪܨܬܐ، ܐܝܡܢ ܝܠܗ 12 ܟܡܐ ܕܥܬܝܩܐ ܒܘܫ ܨܦܝܝ، ܘܕܬܪܝ ܦܚܡܘܬܐ ܕܚܒܝܫܬܐ ܡܢ ܟܪܒܘܢ ܘܗܘܠܐ ܦܪܘܚܐ ܘܗܘܓܐ ܕܡܝܐ. ܘܥܠ ܕܐܘܐ ܐܣܐ ܡܨܚ ܦܠܓܚ ܠܗ ܠܬܠܬܐ ܐܬܫ̈ܐ ܪ̈ܫܝܐ، ܘܝܠܗ ܐܬܫܐ ܩܕܡܝܐ ܝܠܗ ܫܟܪܐ ܕܐܢܬܪܣܝܬ. ܝܠܗ ܒܘܫ ܥܬܝܩܐ ܕܫܟܪܐ ܬܪܨܬܐ. ܐܘ ܥܬܝܩܐ ܕܟܠܗ ܕܝܠܗ ܬܪܝܨܐ ܐܘܐ ܝܠܗ ܐܢܬܪܣܝܬ. ܘܝܠܗ ܒܘܫ ܛܒܐ ܡܢ ܟܠ ܐܬܫ̈ܐ ܐܚܪ̈ܢܐ، ܘܝܠܗ ܒܘܫ ܒܨܘܪܐ ܕܦܪܣܬܐ. ܡܢ ܕܝܠܗ ܫܘܡܗܐ ܕܝܗ ܫܡܗ ܟܘܪܝܡܬܐ ܕܦܚܡܘܬܐ ܕܟܪܒܘܢ ܓܘܗ، ܙܝܕܐ ܥܠ 90%. ܐܡܕܝ ܐܘܐ ܚܕ ܪܩܡܐ ܪܒܐ ܨܦܝܝ، ܪܒܐ ܛܒܐ ܝܠܗ. ܐܘܐ ܡܣܡܚ ܒܠܐ ܠܗ ܕܐܬܐ ܟܐ ܣܦܝܩܐ ܘܟܐ ܓܘܒܝܐ. 90% ܡܢ ܟܪܒܘܢ ܝܠܗ ܟܘ ܐܢܬܪܣܝܬ. ܘܦܝܫܢܐ ܐܚܪܢܐ، ܝܥܢܝ 10% ܐܚܪܢܐ ܝܠܗ ܦܝܫܢܐ ܕܫܚܬܐ ܘܗܘܠܐ ܕܗܘܓܢܬܐ. ܫܡܗ ܗܡ ܒܛܡܝܡܘܬܐ، صلب، ܨܘܝܐ ܝܠܗ، ܘܬܘܩܦܐ ܕܩܝܬܐ ܘܠܗܛܐ. ܝܥܢܝ احتراق ܕܝܗ، ܒܗܪܘܬܐ ܕܝܗ، ܠܗܛܐ ܕܝܗ، توهج ܝܠܗ ܪܒܐ. ܟܡܐ ܦܐܫ ܡܘܦܠܚܐ؟ ܦܐܫ ܡܘܦܠܚܐ ܒܬܦܪܝܬܐ ܕܬܘܩܦܐ ܠܢܝܫܐ ܒܝܬܝܐ، ܝܥܢܝ ܟܘ إنتاج طاقة للأغراض المنزلية. ܡܢ ܦܢܝܬܐ ܕܦܪܣܬܐ ܐܝܟܐ ܝܠܗ؟ ܡܕܢܚܐ ܛܘܪܢܐ ܕܐܒܠܫ، ܟܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܐܡܪܝܟܐ ܓܪܒܝܬܐ، ܘܐܝܬܢ ܟܘ ܬܝܡܢܐ ܕܘܝܠܙ، ܟܘ ܐܢܓܠܬܪܐ، ܝܘܪܘܦ، ܐܦ ܐܝܬ ܟܘ ܪܘܣܝܐ ܚܘܝܕܝܬܐ ܘܨܝܢ ܟܘ ܐܣܝܐ. ܟܘ ܕܐܢܐ ܦܢܝܬܐ ܝܠܗ ܦܪܝܣܐ ܐܘܐ ܫܟܪܐ ܕܐܢܬܪܣܝܬ. ܐܬܫܐ ܕܬܪܝ ܡܢ ܫܟܪܐ ܝܠܗ ܫܟܪܐ ܕܝܡܪܝ ܠܗ ܒܝܘܬܘܡܝܢ، ܐܘ ܝܡܪܝ ܠܗ ܫܟܪܐ ܩܝܪܝܐ. ܝܠܗ ܒܘܫ ܒܨܘܪܐ ܛܒܘܬܐ ܘܛܡܝܡܘܬܐ ܡܢ ܐܢܬܪܣܝܬ. ܦܚܡܘܬܐ ܕܟܪܒܘܢ ܓܘܗ ܝܠܗ ܡܢ 70 ܗܠ 90%. ܦܐܫ ܡܘܦܠܚܐ ܟܘ ܨܢܥܬܐ ܐܝܟ ܡܒܘܥܐ ܠܬܘܩܦܐ، مصدر طاقة، ܘܐܝܟ ܗܘܠܐ ܩܕܡܝܐ. ܘܦܐܫ ܡܘܦܠܚܐ ܠܬܪܨܬܐ ܕܫܟܪܐ ܕܟܘܟ. ܫܟܪܐ ܕܟܘܟ ܕܝܥܒܪ ܟܘ ܨܢܥܬܐ، ܘܟܘ ܬܦܪܝܬܐ ܕܗܘܦܐ. ܐܢܐ ܟܠܝܗܝ ܨܢܥܝܬ̈ܐ ܦܐܫ ܥܒܝܪܐ ܟܘ ܬܪܨܬܐ ܕܝܗܝ. ܡܒܘܥܐ ܠܬܘܩܦܐ ܘܗܘܠܐ ܩܕܡܝܐ ܘܬܪܨܬܐ ܕܫܟܪܐ ܕܟܘܟ ܘܟܘ ܬܦܪܝܬܐ ܕܗܘܦܐ. ܐܝܟܐ ܦܪܣ ܐܘܐ ܐܬܫܐ ܕܫܟܪܐ ܒܝܘܬܘܡܝܢ؟ ܒܣܘܓܐ ܕܦܢܝܬܐ ܕܬܦܪܝܬܐ ܕܫܟܪܐ ܬܒܝܠܝܐ، ܐܠܐ ܐܬܫ̈ܐ ܚܫܝܚ̈ܐ ܡܢܗ ܠܬܪܨܬܐ ܕܫܟܪܐ ܕܟܘܟ ܐܝܬ ܟܘ ܦܢܝܬܐ ܕܬܚܒܝ ܦܢܝܬܐ ܕܪܘܪ ܟܘ ܐܠܡܢܝܐ، ܘܟܘ ܓܪܒܝܐ ܕܐܢܓܠܬܪܐ ܘܟܘ ܒܠܓܝܟܐ، ܝܥܢܝ ܟܘ ܬܠܬ ܦܢܝܬܐ ܝܠܗ ܟܘ ܐܘܪܘܦܐ. ܐܝܬܢ ܐܬܫܐ ܕܬܠܬܐ ܡܢ ܫܟܪܐ ܝܡܪܝ ܠܗ ܐܠܟܢܝܬ، ܐܘ ܠܟܢܝܬ. ܝܠܗ ܦܐܫ ܡܚܘܫܒܢܐ ܒܘܫ ܒܨܘܪܐ ܛܒܘܬܐ ܡܢ ܬܪܘܝ ܐܬܫ̈ܐ ܩܕܝܡ̈ܐ ܕܐܡܝܪܢ ܒܚܣܝ. ܦܚܡܘܬܐ ܕܟܪܒܘܢ ܓܘܗ ܣܒܒ ܡܛܝܐ ܠ45 ܗܠ 65%. ܙܒܢܐ ܕܬܪܨܬܐ ܕܥܪ ܙܒܢܐ ܓܝܘܠܘܓܝܐ ܬܠܝܬܝܐ. ܟܡܐ ܦܐܫ ܡܘܦܠܚܐ؟ ܦܐܫ ܡܘܦܠܚܐ ܐܘ ܐܬܫܐ ܡܢ ܫܟܪܐ ܟܘ ܦܢܝܬܐ ܕܚܦܪܝܘܬܐ ܩܐ ܡܘܠܕܬܐ ܕܟܗܪܒܐ. ܬܘܩܦܐ ܟܗܪܒܝܐ ܟܘ ܕܐܢ ܦܢܝܬܐ ܦܐܫ ܡܘܦܠܛܐ ܡܢܗ. ܘܐܝܟ ܗܘܠܐ ܩܕܡܝܐ ܟܘ ܨܢܥܬܐ ܟܝܡܝܝܐ، مادة أولية، ܟܘ ܨܢܥܝܬܐ ܟܝܡܝܝܐ. ܐܝܟܐ ܦܐܫ، ܝܥܢܝ ܐܝܟܐ ܝܠܗ؟ ܐܝܬ ܟܘ ܡܕܢܚܐ ܕܐܠܡܢܝܐ، ܘܚܕܟܡܐ ܦܢܝܬܐ ܕܪܘܣܝܐ ܚܘܝܕܝܬܐ، ܡܥܪܒܐ ܕܐܡܪܝܟܐ، ܬܫܝܟܘܣܠܘܒܟܝܐ ܘܢܡܣܐ. ܡܢ ܕܝܠܗ ܒܨܘܪܘܬܐ ܕܟܪܒܘܢ ܓܘܗ، ܠܐ ܥܒܪ ܟܘ ܬܓܪܘܬܐ ܬܒܝܠܝܬܐ، ܝܥܢܝ ܠܐ ܡܚܒܝ ܠܗ ܐܘܚܕܢܘܬܐ. ܐܝܬܢ ܐܘܪ̈ܚܬܐ ܕܚܦܪܝܘܬܐ ܫܟܪܐ، ܕܐܟܝ ܦܐܫ ܡܘܦܠܛܐ ܫܟܪܐ ܡܢ ܥܘܒܐ ܕܐܪܥܐ. ܐܝܬ ܬܠܬܐ ܐܘܪ̈ܚܬܐ، ܒܚܕܐ ܡܢ ܕܐܢܝ ܬܠܬܐ ܐܘܪ̈ܚܬܐ ܦܐܫ ܡܘܦܠܛܐ ܫܟܪܐ ܡܢ ܥܘܒܐ ܕܐܪܥܐ. ܐܘܪܚܐ ܩܕܡܝܬܐ ܝܡܪܝ ܠܗ ܫܡܗ ܐܘܪܚܐ ܕܚܦܪܬܐ ܦܬܝܚܬܐ، الحفر المفتوح. ܗܘܝܐ ܐܝܐ ܕܐܟܝ ܦܝܫܐ ܦܠܚܬܐ ܐܝܐ ܐܘܪܚܐ؟ ܡܘܒܠܬܐ ܕطبقة رقيقة ܡܢ ܫܬܚܐ ܕܐܪܥܐ ܕܡܟܣܐ ܠܚܦܪܐ ܕܫܟܪܐ. ܢܒܠܝ ܠܗ طبقة رقيقة، ܒܫܩܠܝ ܠܗ ܡܢ ܥܦܪܐ، ܙܐ ܚܕܟܡܐ ܣܢܬܝܡ̈ܐ ܝܠܗ، ܐܘ ܚܕ 2-3 ܡܬܪ̈ܐ ܝܠܗ، ܠܐ ܒܘܫ ܙܘܕܐ. ܐܢܐ ܕܝܠܗ ܕܡܟܣܝ ܠܗ ܚܦܪܐ، ܘܦܐܫ ܡܘܦܠܚܐ ܠܗܐ ܚܦܪܢܝܬܐ ܘܓܪܘܦܝܬܐ، حفارات ܝܥܢܝ، ܘجرافات. ܓܪܘܦܝܬܐ. ܐܝܟ ܕܝܠܗ ܓܘ ܚܦܪܝܘܬܐ ܕܚܦܪ̈ܐ ܕܡܦܠܚܝ ܠܗ ܐܝܐ ܐܘܪܚܐ، ܓܘ ܦܢܝܬܐ ܕYorkshire ܒܐܢܓܠܬܪܐ، ܚܕ ܦܢܝܬܐ ܣܢܝܬܢܝܬܐ ܝܠܗ، ܘܓܘ ܐܠܝܢܘܝ ܒܐܘܚܕܢ̈ܐ ܡܚܝܕ̈ܐ. ܐܝܐ ܐܘܪܚܐ ܕܚܦܪܬܐ ܦܬܝܚܬܐ. ܐܝܬܢ ܐܘܪܚܐ ܕܬܪܝ، ܕܝܐܡܪܝ ܠܗ ܫܡܗ ܚܦܪܬܐ ܥܡܘܩܬܐ، الحفرة العميقة. ܐܝܟܐ ܡܦܠܚܝ ܠܗ ܐܝܐ؟ ܐܢ ܗܘܐ ܚܦܪܐ ܪܚܩܐ ܡܢ ܫܛܚܐ ܕܐܪܥܐ. ܒܪܝܐ ܕܪܩܢܝ ܪܚܩܐ ܠܫܚܪܐ ܡܐܝ̈ܐ ܕܡܬܪ̈ܐ ܡܢ ܫܛܚܐ ܕܐܪܥܐ. ܠܐܗܐ ܗܘܝܐ ܐܠܨܝܬܐ ܚܦܪܬܐ ܕܚܦܪ̈ܐ ܥܡܘܩ̈ܐ. ܝܥܢܝ ܐܘܪܚܐ ܩܕܡܝܬܐ ܝܠܗ، ܠܐ ܡܨܝ ܡܦܠܚܝ ܠܗ ܓܘ ܕܐܝܐ، ܕܡܦܠܛܝ ܫܚܪ̈ܐ، ܡܣܒܒ ܝܠܗ ܡܐܝ̈ܐ ܕܡܬܪ̈ܐ ܪܚܩܐ ܡܢ ܐܪܥܐ، ܩܘܪܒܐ ܕܐܪܥܐ. ܡܢ ܗܕܟ ܡܦܠܚܝ ܐܘܪܚܐ ܕܚܦܪܬܐ ܥܡܘܩܬܐ، ܬܕܡܛܝ ܠܐܢܝ ܪܓܠܐ. ܦܝܫܐ ܡܦܠܚܬܐ ܐܝܐ ܐܘܪܚܐ ܓܘ ܚܩܠܐ ܕTamnet Wells، ܡܥܪܒܐ ܕܦܢܣܠܒܢܝܐ. Tamnet Wells ܓܘ ܒܪܝܛܢܝܐ، ܡܥܪܒܐ ܕܦܢܣܠܒܢܝܐ ܓܘ ܐܘܚܕܢ̈ܐ ܡܚܝܕ̈ܐ. ܐܝܬܢ ܕܬܠܬܐ، ܐܘܪܚܐ ܐܚܪܬܐ ܐܚܪܝܬܐ ܝܠܗ ܝܐܡܪܝ ܠܗ ܐܘܪܚܐ ܕܚܠܝܠܐ، أنفاق. ܣܘܓܐ ܕܚܩܠܐ ܕܫܚܪܐ ܓܘ ܬܒܝܠ ܢܦܠܝ ܥܠ ܣܘܦ̈ܐ ܕܛܘܪ̈ܢܐ ܘܪ̈ܡܝܬܐ ܥܬܝܩ̈ܐ. ܣܘܦ̈ܐ ܕܛܘܪ̈ܢܐ، أطراف السلاسل جبلية، ܘܪ̈ܡܝܬܐ ܥܬܝܩ̈ܐ، هضاب القديمة. ܘܡܚܘܝ طبقة ܕܫܚܪܐ ܒܚܕܟܡܐ ܦܢܝ̈ܬܐ ܚܠܝܡ̈ܐ ܘܐܘܦܩܝ̈ܐ، ܚܕܟܡܐ ܦܢܝ̈ܬܐ ܗܘܝ ܚܠܝܡ̈ܐ ܘܐܘܦܩܝ̈ܐ ܗܘܝ. ܝܥܢܝ ܪܫ ܚܕܕܐ ܗܘܝ ܚܠܝܡ̈ܐ ܐܢܝ طبقة ܕܫܚܪܐ. ܡܐܟ ܐܝܟ ܚܩܠܐ ܕܡܥܪܒܐ ܕܦܢܣܠܒܢܝܐ، ܡܥܪܒܐ ܕܒܝܪܓܝܢܝܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܬܪܘܝ. ܦܝܫܝ ܡܦܘܠܚܐ ܒܐܗܐ ܐܘܪܚܐ ܚܠܝܠܐ ܕܥܠܝ ܡܢ ܓܘ طبقة ܕܫܚܪܐ. ܝܥܢܝ ܥܒܪ ܓܘܗ، تخترق ܐܢܝ طبقة ܕܫܚܪܐ ܐܝܐ ܐܘܪܚܐ. ܒܐܬܚ ܠܡܠܘܐܐ ܐܚܪܢܐ ܝܠܗ ܙܘܗܪܐ ܬܒܝܠܝܐ ܕܫܚܪܐ، ܝܥܢܝ الاحتياط العالمي. ܓܘ ܥܘܒܐ ܕܐܪܥܐ ܐܝܬ ܟܡܝܘ̈ܬܐ ܓܘܪ̈ܐ ܪܒܐ ܡܢ ܪܓܠܐ ܕܫܚܪܐ. ܟܡ ܟܡܡܝ ܠܗ، ܐܘ ܕܙܝܕܝ ܝܐܡܪܝ ܡܢ، ܙܝܕܝ ܡܢ 10 ܡܠܝܪ̈ܐ ܛܢ ܡܬܪ̈ܐ. أطنان مترية، 10 ܡܠܝܪ̈ܐ ܛܢ. ܐܪܒܥܐ ܚܡܫܝ ܝܠܗ ܡܢ ܐܕܫܐ ܕanthracite، ܝܥܢܝ ܡܢ ܐܘ ܐܕܫܐ ܛܒܐ، anthracite ܕܐܡܪܢ، ܕܐܝܬ ܓܘܗ 90% ܡܢ كربون. ܝܥܢܝ ܐܪܒܥܐ ܚܡܫܐ، ܝܥܢܝ ܩܘܪܒܐ 80%، 80% ܡܢܗ ܝܠܗ ܡܢ ܐܕܫܐ ܛܒܐ، ܡܢ anthracite. ܘܡܐ ܕܦܝܫ ܠܗ ܡܘܒܕܐ ܡܢܗ ܡܢ ܥܕܢܐ ܕܡܘܫܚܬܐ ܒܝܕ ܐܘܪܚܐ ܕܒܪܢܫܐ، ܝܥܢܝ ܟܡ ܡܘܒܕ ܠܗ ܡܢ ܕܝܠܗ ܡܘܫܚ ܠܗ ܚܙܝܐ ܠܗ ܗܠ ܗܫܐ ܝܠܗ ܪܒܐ ܒܨܘܪܐ. ܘܦܠܚ ܫܚܪܐ ܘܪܓܠܐ ܕܝܗ، ترسبات ܕܝܗ، ܥܠ ܦܢܝ̈ܬܐ ܕܩܠܦܐ ܐܪܥܝܐ ܦܘܠܓܐ ܦܚܡܐ، ܘܙܘܥ̈ܐ ܐܪܥܝ̈ܐ. ܝܥܢܝ ܦܠܚܬܐ ܕܝܗ ܦܚܡܐ ܡܢ ܙܘܥ̈ܐ ܕܐܪܥܐ ܕܥܒܪܝ ܥܠ ܐܢܝ ܦܢܝ̈ܬܐ ܡܢ ܓܘ ܙܒܢܐ ܓܝܘܠܘܓܝܐ ܢܩܝܦܐ. ܙܒܢܐ ܒܬܪ ܙܒܢܐ ܕܐܬܐ ܠܗ، ܐܪܥܐ ܓܘܓܘܐ، ܙܘܥܐ ܕܐܪܥܐ، ܩܠܦܐ ܕܐܪܥܐ ܒܪܝܐ ܗܘܐ، ܓܘܫܬܐ ܓܘܝܗܝ، ܐܘ ܬܘܪ̈ܝܬܐ، ܡܚܪܘܕܢ̈ܐ، ܬܘܪ̈ܝܬܐ، ܘܗܕܟ ܦܠܝ ܗܘܘ، ܦܝܫܝ ܗܘܘ ܦܠܝܐ ܐܢܐ ܫܚܪܐ ܓܘ ܦܢܝ̈ܬܐ ܡܫܘܚܠܦ̈ܐ ܕܬܒܝܠ. ܙܒܢܐ ܕܦܝܫ ܠܗ، ܙܒܢܐ ܓܝܘܠܘܓܝܐ ܕܬܪܨ ܠܗ ܓܘܗ ܥܩܪܐ ܝܐܡܪܝ ܠܗ ܫܡܗ ܙܒܢܐ ܫܚܪܝܐ، العصر الفحمي، ܘܝܠܗ ܡܢ ܕܪܐ ܙܒܢܐ ܓܝܘܠܘܓܝܐ ܩܕܡܝܐ، ܝܥܢܝ ܥܬܝܩܐ ܝܠܗ. ܕܐ ܒܚܙܚ ܐܝܟܐ ܦܝܫܝ ܦܠܝܐ ܦܢܝ̈ܬܐ ܬܦܪܝܬܐ ܕܫܚܪܐ ܓܘ ܬܒܝܠ. ܫܠܛܢܝ ܒܬܦܪܝܬܐ ܕܫܚܪܐ ܪܒܐ ܥܒܘܕ̈ܐ. ܐܝܬ ܬܠܬܐ ܥܒܘܕ̈ܐ ܠܐܟܐ. ܐܢܝ ܡܫܠܛܢܝ ܓܘ ܫܘܚܡܠܐ ܐܘ ܬܦܪܝܬܐ ܕܫܚܪܐ. ܡܢܝܗܝ، ܩܕܡܝܐ ܐܣܪܝ ܒܓܓܠܐ ܕܡܦܠܚܬܐ، مجال ܡܦܠܚܬܐ ܕܝܗ، ܕܬܪܝ ܥܩܪܐ ܕܢܘܒܬܐ، حجم الاستهلاك، ܕܬܠܬܐ ܚܕܟܡܐ ܐܝܟܢܝܘܬܐ ܣܝܣܝܐ. ܐܠܐ ܬܦܪܝܬܐ ܒܨܘܪܬܐ ܓܘܢܝܬܐ ܙܝܕ ܠܗ ܪܒܐ ܡܢ ܡܐ ܕܝܗܘܐ ܥܠܗ ܒܕܥܒܪ. ܒܬܪ ܕܝܗܘܐ ܗܕܟܐ ܪܚܡܐ 1400 ܡܠܝܘܢ ܛܢ ܒܫܢܬܐ 48، ܡܛܐ ܠܗ 3529 ܡܠܝܘܢ ܛܢ ܒܫܢܬܐ 94. ܘܗܕܟ ܗܘܐ ܠܗ ܒܙܝܕܐ، ܝܥܢܝ ܒܙܝܕܬܐ ܕܟܘܝܐ ܠܗ 250 ܓܗ̈ܐ ܟܘܡܐ، 250 ܟܘܡܐ، ܒܫܢܬܐ 48. ܩܒܠܐ ܬܦܪܝܬܐ ܕܫܚܪܐ ܒܩܐܡ ܡܘܪܝܐ ܚܝܠܢܐ، ܘܠܐ ܒܐܝܬ منافسة ܡܢܗ ܡܘܪܝܐ ܡܢ ܢܦܛܐ ܘكهرباء. ܒܐܬܚ ܩܠܘܠܐ ܒܬ ܠܐܢܢܩܝ ܕܐܘܚܕܢܘܬܐ ܒܪܝܢܐ ܠܐ ܟܠܚ ܪܒܐ ܓܘܝܗܝ. ܐܘܚܕܢܘܬܐ ܩܕܡܝܬܐ ܒܫܩܠܚ ܠܗ ܨܝܢ ܥܡܡܝܬܐ. ܐܝܬܠܗ ܨܝܢ ܐܬܪܐ ܓܘܪܐ ܡܢ ܫܚܪܐ ܘܙܘܗܪܐ. ܐܬܪܐ ܓܘܪܐ ثروة، ܘܙܘܗܪܐ، احتياطي. ܦܐܫ ܟܘ 100 ܐܝܟ 15 ܟܘ 100 ܡܢ ܙܘܗܪܐ ܬܒܝܠܝܐ. 15 ܟܘ 100، ܕܪܚ ܒܠܐ ܠܐܢܐ أرقام ܘܐܢܐ ܐܘܚܕܢܘܬܐ ܝܥܢܝ. 15 ܟܘ 100 ܡܢ ܙܘܗܪܐ ܬܒܝܠܝܐ ܝܠܗ ܟܘ ܨܝܢ ܡܢ ܙܘܗܪܐ، ܡܢ احتياطي ܕܫܟܪܐ ܕܬܒܝܠ. ܘܫܩܠܐ ܣܕܪܐ ܩܕܡܝܐ ܟܘ ܬܦܪܝܬܐ. ܣܕܪܐ ܩܕܡܝܐ ܨܝܢ، ܘܬܐ 15 ܟܘ 100 ܡܢ ܙܘܗܪܐ، ܡܢ احتياطي. ܬܦܪܝܬܐ ܕܫܟܪܐ ܕܓܘܗ ܝܠܗ ܒܙܝܕܬܐ ܐܡܝܢܬܐ ܦܠܛܐ ܒܣܒܒ ܝܕܥܚ ܨܝܢ ܝܠܗ ܚܕ ܐܘܚܕܢܐ ܨܢܥܬܢܝܐ، ܗܘܠܗ ܒܪܝܐ ܓܘܗ ܛܘܪܐ ܨܢܥܬܢܝܐ. ܫܘܪܪܗ ܐܘܚܕܢܐ، ܒܬܪ ܕܝܗܘܐ ܐܝܟ 69 ܡܠܝܘܢ ܛܢ ܫܢܬܐ 53، ܦܝܫܠܗ ܙܘܕܐ ܡܢ 1116 ܡܠܝܘܢ ܟܘ ܬܡܢܝ̈ܐ. ܡܢ ܦܢܝܬ̈ܐ ܕܐܝܬ ܓܘܗ ܟܘ ܨܝܢ ܐܢܐ ܚܩܠܐ ܝܠܗ ܟܘ ܦܢܝܬܐ ܕܡܢܫܘܪܝܐ، ܦܣܚܐ ܕܓܪܒܝܐ ܕܨܝܢ. ܝܠܗ ܟܘ أقصى شمال ܕܨܝܢ، ܓܪܒܝܐ ܕܨܝܢ. ܘܐܝܬ ܚܩܠܐ ܐܚܪܢܐ ܝܡܪܝ ܠܗ ܗܘܒܝ ܘܫܢܙܝ، ܟܘ ܓܪܒ ܝܡ. ܘܐܝܬ ܚܩܠܐ ܐܚܪܢܐ ܫܡܗ ܙܟܘܐܢ، ܝܠܗ ܟܘ ܡܨܥܐ ܘܬܝܡܢܐ. ܐܝܘܐ ܝܘܕ ܟܘ ܨܝܢ. ܐܘܚܕܢܘܬܐ ܬܪܝ ܝܠܗ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܙܘܗܪܐ ܕܝܗ ܦܐܫ ܟܘ 100 ܐܝܟ 2426 ܒܠܝܘܢ ܛܢ. ܐܘܐ ܙܘܗܪܐ. ܐܠܐ ܬܦܪܝܬܐ ܕܝܗ ܫܩܠܐ ܣܕܪܐ ܬܪܝܢܐ ܒܬܪ ܨܝܢ. ܬܦܪܝܬܐ ܕܝܗ ܝܠܗ 882 ܡܠܝܘܢ ܛܢ. ܡܘܒܕܐ ܐܝܟ ܐܫܬܐ ܡܢ ܚܕ ܬܦܪܝܬܐ، سدس، ܝܥܢܝ ܐܫܬܝܬܝܐ ܬܦܪܝܬܐ ܬܒܝܠܝܬܐ، ܝܥܢܝ ܡܢ 15 ܟܘ 100 ܬܒܝܠܝܬܐ ܘܡܦܩܐ ܡܢܬܐ ܡܢ ܬܦܪܝܬܐ ܠܟܢܕܐ، ܡܢ ܚܕܟܡܐ جزء، ܚܕܟܡܐ ܡܢܬܐ ܡܢ ܬܦܪܝܬܐ ܕܝܗ ܡܦܩܐ ܠܗ، ܡܨܕܪܐ ܠܗ، ܡܦܠܛܐ ܠܗ ܬܐ ܟܢܕܐ ܘܝܘܪܘܦ ܡܥܪܒܝܬܐ. ܐܘܪܚܐ ܕܫܚܡܠܬܐ ܕܫܟܪܐ ܟܘ ܐܘܚܕܢ̈ܐ ܡܚܝܕ̈ܐ ܫܠܡܐ ܠܫܒܝܪܐ ܕܛܟܣܐ ܣܝܣܝܐ ܒܝܬܐ ܕܝܠܗ ܦܪܝܣܐ ܓܘܗ. ܣܒܒ ܟܘ ܐܘܚܕܢ̈ܐ ܡܚܝܕ̈ܐ ܠܐ ܝܠܗ ܣܦܝܪܐ ܒܠܡܪܐ ܒܢܛܪܬܐ ܕܥܘܬܪܐ ܫܟܪܝܐ. ܦܐܫ ܫܘܬܦܝܬ̈ܐ ܪܫܡܠܝ̈ܐ ܫܚܡܠܝ ܬܦܪܝܬܐ ܠܝܬ ܠܗ ܝܨܝܦܘܬܐ. ܐܢܐ ܫܘܬܦܝܬ̈ܐ، شركات رأسمالية ܪܫܡܠܝ̈ܐ، ܕܥܒܕܝ ܠܗ ܫܘܚܡܠܐ، ܠܐ ܝܠܗ ܣܦܝܪܐ ܒܐ ܟܘ، ܝܥܢܝ ܠܐ ܡܣܡܝ ܒܠܐ ܟܘ ܩܢܝܬܐ، ܠܐ ܝܠܗ ܣܦܝܪܐ ܒܐ، ܠܝܬ ܠܗ ܝܨܝܦܘܬܐ ܟܘ ܫܟܪܐ، ܢܛܪܬܐ ܐܠܗ. ܐܠܐ ܒܣ ܩܢܝܬܐ ܝܠܗ ܒܠܐ ܩܢܝܬܐ ܓܘܪܬܐ ܘܩܠܘܠܬܐ. ܝܥܢܝ ܐܠܐ ܒܣ ربح ܒܥܝ ܩܢܝܬܐ ܘܓܠܕܐ ܓܠܕܐ. ܘܠܐ ܫܚܡܠܝ ܐܠܐ ܐܢ ܐܕܫ̈ܐ ܛܒ̈ܐ. ܐܢ ܐܚܪܢܐ ܠܐ ܥܒܕܐ ܠܗ ܫܘܚܡܠܐ. ܒܣ ܒܥܒܕܐ ܐܢ ܐܕܫ̈ܐ ܛܒ̈ܐ ܘܕܝܠܗ ܐܚܪܐ ܕܝܗ ܚܠܝܡܐ. ܐܢ ܐܚܪܢܐ ܝܫܒܩܐ ܠܗ. ܡܣܒܒ ܠܐ ܝܠܗ ܪܒܐ ܛܝܡܢ̈ܐ ܠܦܘܬ ܕܐܢܐ ܫܘܬܦܝܬ̈ܐ ܪܫܡܠܝ̈ܐ. ܡܢ ܡܫܡܥܬ ܚܩܠܐ ܫܟܪܐ ܕܐܡܪܝܟܐ، ܪܒܐ ܝܠܗ ܫܟܪܐ ܕܝܗ. ܪܒܝ ܕܟܪܐ ܐܢܐ ܕܐܟܐ ܐܝܬ ܚܩܠܐ ܕܐܒܠܫܝܢ. ܢܦܠ ܐܢܐ ܚܩܠܐ ܟܘ ܣܗܡܐ، ܢܦܠܝ ܒܣܗܡܐ ܕܡܕܢܚܝܐ ܕܐܘܚܕܢ̈ܐ ܡܚܝܕ̈ܐ، ܡܦܪܝ ܩܘܪܒܐ ܕ68 ܟܘ 100 ܡܢ ܟܘܢܫܐ ܕܫܟܪܐ ܕܐܢܬܪܣܝܬ ܒܬܒܝܠ. ܝܥܢܝ ܐܘ ܫܟܪܐ ܛܒܐ، ܩܕܡܝܐ ܐܢܬܪܣܝܬ، 68 ܟܘ 100 ܡܢܗ ܝܠܗ ܡܢ ܕܐܢܐ ܚܩܠܐ ܐܒܠܫܝܢ. ܡܦܪܝ ܐܝܟ ܬܪܝ ܬܘܠܬ̈ܐ ܡܢ ܬܦܪܝܬܐ ܕܫܟܪܐ ܕܒܝܬ ܝܘܡܝܢ ܒܐܘܚܕܢ̈ܐ ܡܚܝܕ̈ܐ، ܝܥܢܝ ܐܕܫܐ ܬܪܝܢܐ ܒܝܬ ܝܘܡܝܢ ܩܝܪܝܐ، ܐܝ ܟܘ ܐܡܪܝܟܐ. ܘܫܡܗܝ ܐܢܐ ܚܩܠܐ ܗܡ ܕܝܠܗ ܝܬܐ ܩܢܘܡܝܐ ܟܢܬܐ ܡܢܝܗܝ ܕܝܠܗ ܥܩܪܐ ܕܫܟܪܐ ܩܘܪܒܐ ܡܢ ܫܬܚܐ ܕܥܝܪܩ. ܝܥܢܝ ܡܨܝ ܒܟܠ ܣܢܝܘܬܐ ܡܦܠܛܝ ܠܗ ܬܐ ܫܘܚܡܠܐ. ܚܩܠܐ ܕܬܪܝ، ܚܩܠܐ ܓܘܝܐ ܢܦܠܝ ܡܥܪܒܐ ܕܛܘܪ̈ܢܐ ܕܐܒܠܫܝܢ. ܚܩܠܐ ܕܬܠܬܐ ܝܡܪܝ ܠܗ ܟܘ ܚܩܠܐ ܕܛܘܪ̈ܢܐ ܕܪܘܟܝ ܘܡܪܙܐ ܕܐܘܩܝܢܘܣܐ ܪܒܐ، ܘܫܡܗܝ ܦܪܝܘܬܐ ܕܦܝܫܢܝܗܝ، احتياطات ܕܝܗܝ، ܘܒܨܘܪܘܬܐ ܕܬܦܪܝܬܝܗܝ. ܣܘܓܐ ܕܫܟܪܐ ܦܠܛܐ ܡܢܗ ܝܠܗ ܡܢ ܐܕܫܐ ܕܒܝܬ ܝܘܡܝܢ، ܝܥܢܝ ܐܕܫܐ ܬܪܝܢܐ، ܚܫܝܚܐ ܛܪܨܬܐ ܕܫܟܪܐ ܕܟܘܟ. ܚܩܠܐ ܐܚܪܢܐ ܢܦܠܝ ܒܐܘܚܕܢܐ ܕܘܫܢܓܛܢ ܪܫܝܬܐ، ܘܕܐܟܘܬܐ ܓܪܒܝܝܐ، ܐܢ ܬܪܘܝ ܝܠܗ ܟܘ ܓܪܒܝܐ ܕܐܘܚܕܢ̈ܐ ܡܚܝܕ̈ܐ، ܘܬܝܡܢܝܐ ܒܓܪܒܝܐ ܕܐܘܚܕܢܘܬܐ، ܘܐܢܐ ܚܩܠܐ ܠܐ ܦܝܫܝ ܫܘܚܡܠܐ ܒܨܘܪܬܐ ܓܘܪܬܐ ܡܣܒܒ ܠܝܬ ܠܗܝ ܡܨܝܬܐ ܥܠ ܡܘܪܝܐ ܕܐܕܫ̈ܐ ܛܒ̈ܐ ܡܢ ܫܟܪܐ ܡܦܪܝ، ܝܥܢܝ ܟܘ ܕܐܢܐ ܦܢܝܬ̈ܐ ܐܝܬ ܫܟܪܐ ܓܘܝܗܝ ܒܣ ܠܐ ܝܠܗ ܛܒܐ، ܡܢ ܗܕܟ ܕܘܟܢ̈ܐ ܐܚܪ̈ܢܐ ܥܒܕܝ ܡܘܪܝܐ ܡܢܝܗܝ. ܐܢ ܕܘܟܢ̈ܐ ܠܝܬ ܠܗܝ ܡܨܝܬܐ ܥܠ ܡܘܪܝܐ ܕܐܕܫ̈ܐ ܛܒ̈ܐ ܟܘ ܚܩܠܐ ܐܚܪ̈ܢܐ ܕܝܬ ܟܡ ܐܡܪܚ ܠܗ. ܐܙܠܚ ܠܐܘܚܕܢܘܬܐ ܕܬܠܬܐ ܝܠܗ ܪܘܣܝܐ ܚܘܝܕܝܬܐ. ܪܘܣܝܐ ܚܘܝܕܝܬܐ، ܐܝܬܠܗ ܚܕ ܙܘܗܪܐ ܓܘܪܐ ܡܢ ܫܟܪܐ ܘܗܪ ܒܐܡܪܐ ܐܝܟ 1.654 ܒܠܝܘܢ ܛܢ. ܡܦܪܝܐ ܐܝܟ 193 ܡܠܝܘܢ ܛܢ. ܡܦܪܝܢܘܬܐ ܕܝܗ، ܐܢܐ ܐܘܐ ܝܠܗ ܙܘܗܪܐ احتياطي. ܦܢܝܬܐ ܕܦܪܣܝ ܓܘ ܙܘܗܪܐ ܘܬܦܪܝܬܐ ܟܘ ܪܘܣܝܐ ܝܠܗ ܡܬܚܝܐ ܡܢ ܦܢܝܬܐ ܕܦܛܪܣܒܘܪܓ ܘܡܘܣܟܘ ܡܥܪܒܐ ܠܡܕܢܚܐ ܕܣܝܒܝܪܝܐ. ܡܥܪܒܐ ܠܡܕܢܚܐ ܕܣܝܒܝܪܝܐ. ܝܥܢܝ ܡܢ ܡܥܪܒܐ، ܣܢܟܬ ܦܛܪܣܒܘܪܓ، ܡܘܣܟܘ، ܗܠ ܡܕܢܚܐ ܕܣܝܒܝܪܝܐ. ܦܢܝܬܐ ܡܕܢܚܝܐ ܕܪܘܣܝܐ ܝܠܗ ܦܢܝܬܐ ܕܙܘܗܪܐ، ܝܥܢܝ مناطق شرقية ܕܪܘܣܝܐ، ܡܕܢܚܝܐ ܕܝܗ ܝܠܗ ܦܢܝܬܐ ܕܙܘܗܪܐ ܕاحتياطي. ܦܪܝܫܐܝܬ ܐܝܬܢܝ ܦܢܝܬܐ ܕܟܘܙܢܬܣܟ، ܐܝܐ ܝܠܗ ܦܢܝܬܐ ܐܢܢܩܝܬܐ ܕܙܘܗܪܐ. ܐܠܐ ܦܢܝܬܐ ܕܡܥܪܒܝܐ، مناطق الغربية، ܝܠܗ ܦܢܝܬܐ ܕܬܦܪܝܢܘܬܐ، ܡܦܪܝܢܘܬܐ، ܡܦܪܝܢܐ ܪܫܝܐ. ܝܥܢܝ ܡܥܪܒܝܐ ܝܠܗ ܡܦܪܝܢܐ، ܘܡܕܢܚܝܐ ܝܠܗ ܕܙܘܗܪܐ، ܦܢܝܬܐ ܕܙܘܗܪܐ. ܡܢ ܦܢܝܬܐ ܕܡܦܪܝܢܐ ܪܫܝܐ ܝܠܗ ܐܓܢܐ ܕܟܘܙܢܬܣܟ، ܘܐܢܢܩܝܐ ܕܚܩܠܐ ܕܐܘܐ ܐܓܢܐ ܝܠܗ ܟܘܙܒܣ، ܕܪܓܐ ܬܪܝܢܐ ܐܬܐ. ܘܥܠܐ ܠܩܕܡܝܐ ܟܘ، ܝܥܢܝ ܠܗܘ ܕܟܘܙܢܬܣܟ ܟܘ ܟܡܝܘܬܐ ܕܙܘܗܪܐ ܕܝܗ. ܘܬܡܐ ܐܝܬ ܚܕܟܡܐ ܚܩܠ̈ܐ ܐܚܪ̈ܢܐ ܟܘ ܪܘܣܝܐ، ܡܚ ܚܩܠܐ ܕܦܢܝܬܐ ܕܬܘܠܐ، ܘܐܓܢܐ ܕܡܘܣܟܘ، ܚܩܠܐ ܕܐܘܪܠ، ܘܚܕܟܡܐ ܐܚܪ̈ܢܐ ܕܠܐ ܝܠܗ ܕܟܝܪܐ ܠܐܟܐ، ܡܚ ܦܢܝܬܐ ܕܡܕܢܚܐ ܕܣܝܒܝܪܝܐ، ܕܢܦܠܝ ܩܘܪܒܐ ܡܢ ܝܡܬܐ ܕܒܝܓܠ، ܘܦܢܝܬܐ ܐܚܪ̈ܢܐ ܡܫܪܟܐ. ܐܢܐ ܝܗܘܐ ܟܘ ܪܘܣܝܐ. ܐܝܬܢ ܦܢܝܬܐ ܐܚܪܬܐ، ܐܘܚܕܢܐ ܐܚܪܬܐ ܩܘܪܒܐ ܕܪܘܣܝܐ ܝܠܗ ܐܘܟܪܢܝܐ. ܐܘܟܪܢܝܐ ܝܠܗ ܡܢ ܐܢܢܩܝܐ ܕܚܩܠܐ ܕܪܘܣܝܐ ܫܟܪܝܐ، ܕܝܡܪܝ ܫܡܗ ܚܩܠܐ ܕܕܘܢܒܣ. ܕܘܢܒܣ، ܟܘ ܓܢܐ ܕܕܘܢܬܣ. ܐܘ ܚܩܠܐ ܢܦܠ ܓܘ ܓܪܒܝܐ ܕܝܡܐ ܟܘܡܐ، بحر الأسود، ܘܬܝܡܢܐ ܕܐܘܟܪܢܝܐ. ܡܐ ܕܡܘܙܝܕ ܠܗ ܡܢ ܐܢܢܩܝܘܬܐ ܕܝܗ ܣܒܒ ܡܦܠܬܐ ܩܘܪܒܐ ܡܢ ܦܢܝܬܐ ܕܦܪܙܠܐ ܟܘ ܟܪܝܦܘܪܝ ܪܘܫ. ܘܕܐܟܝ ܕܐܡܝܪܐ ܠܢ ܦܢܝܬܐ ܕܦܪܙܠܐ، ܦܪܙܠܐ ܘܛܡܝܡܐ ܟܐ ܣܢܩܝ ܠܫܟܪܐ ܟܐ ܡܒܘܥܐ ܕܬܘܚܦܐ ܚܡܝܡܐ. ܡܢ ܗܕܟ ܐܝܬܠܗ ܐܢܢܩܝܘܬܐ ܓܘܪܬܐ ܠܐܟܐ. ܐܝܬܢ ܐܘܚܕܢܐ ܐܚܪܬܐ ܝܠܗ ܡܠܟܘܬܐ ܡܚܝܕܬܐ، ܒܪܝܛܢܝܐ. ܝܠܗ ܩܕܡܝܬܐ ܒܝܘܪܘܦ ܟܘ ܬܦܪܝܬܐ ܕܪܚ ܒܠܐ، ܣܦܝܩܐ، ܓܘܒܝܐ. ܐܬܝܐ ܐܘܚܕܢܐ، ܡܠܟܘܬܐ ܡܚܝܕܬܐ ܒܚܠܛܐ. ܐܬܝܐ ܩܕܡܝܬܐ ܡܢ ܐܘܚܕܢܘܬܐ ܩܕܡܝܐ ܒܝܘܪܘܦ ܟܘ ܬܦܪܝܬܐ ܕܫܟܪܐ، ܘܪܒܝܥܝܬܐ ܟܘ ܬܒܝܠ. ܬܦܪܝܬܐ ܕܝܗ ܟܘ ܬܒܝܠ ܪܒܝܥܝܬܐ ܝܠܗ، ܘܟܘ ܝܘܪܘܦ ܐܝ ܩܕܡܝܬܐ ܝܠܗ. ܐܝܬܢ ܬܥܠܝܠ ܓܘܗ، ܥܠܠ. ܬܦܪܝܬܐ ܕܫܟܪܐ ܕܡܠܟܘܬܐ ܡܚܝܕܬܐ ܒܪܝܛܢܝܐ ܫܘܪܐ ܠܗ ܒܒܨܪܐ ܢܝܚܐܝܬ ܒܬܪ ܕܡܛܐ ܠܗ ܥܠܝܘܬܐ ܩܕܡ ܩܪܒܐ ܬܒܝܠܝܐ ܩܕܡܝܐ. ܬܡܐ ܦܝܫܠܗ ܒܒܨܪܐ. ܦܘܢܝܐ، ܬܠܬܐ ܥܠܬ̈ܐ. ܥܠܬܐ ܕܛܠܩܬܐ ܕܫܘܩܐ ܒܪܝܐ ܡܢ ܚܕ ܓܒܐ، ܣܒܒ ܛܠܩ ܠܗ ܫܘܩܢ̈ܐ ܕܝܗ ܘܡܙܒܢܐ ܗܘܐ ܠܗܝ. ܕܬܪܝ، ܦܝܫܬܐ ܥܠ ܫܒܝܠܐ ܥܬܝܩܐ ܕܬܦܪܝܬܐ، ܗܠ ܕܐܗܐ ܫܒܝܠܐ ܥܬܝܩܐ ܡܦܠܚܐ ܟܘ ܦܪܬܐ ܕܚܦܪܐ، ܕܫܟܪܐ. ܘܕܬܠܬܐ، ܐܢܓܠܬܪܐ ܗܘܐ ܡܢ ܐܘܚܕܢܘܬ̈ܐ ܩܕܡܝ̈ܐ ܕܬܒܝܠ ܕܥܒܕ ܗܘܐ ܠܗ ܫܘܚܡܠܐ ܕܚܦܪܐ ܕܫܟܪܐ. ܡܢ ܐܬܪ̈ܘܬܐ ܩܕܡܝ̈ܐ ܥܒܝܕ ܗܘܐ ܫܘܚܡܠܐ. ܡܢ ܗܕܟ ܢܝܚܐ ܢܝܚܐ ܦܝܫܠܗ ܒܒܨܪܐ. ܡܐ ܕܥܒܕ ܠܗ ܝܗܒܬܐ ܕܐܢܝ ܚܦܪ̈ܐ ܒܨܪ. ܝܗܒܠܬܐ ܕܐܢܝ ܚܩܠ̈ܐ، ܗܘܐ ܠܗ ܒܨܪܐ ܢܝܚܐ ܢܝܚܐ ܡܣܒܒ ܐܢܓܠܬܪܐ ܡܢ ܩܕܡܝ̈ܐ ܐܬܪ̈ܘܬܐ ܕܝܗܘܐ ܒܝܕܐ ܡܦܠܚܬܐ ܕܫܟܪܐ ܟܘ ܨܢܥܬܐ. ܘܗܪ ܗܘܐ ܠܗ ܒܨܪܐ ܡܝܢܐܝܬ ܓܘ ܬܦܪܝܬܐ ܒܫܢ̈ܐ ܐܚܪ̈ܝܐ. ܘܗܪ ܐܝܬܢ ܚܕ ܪܩܡܐ، 190 ܡܠܝܘܢ ܛܢ ܕܗܘܝ ܗܘܐ ܒܫܢܬܐ ܕ65، ܨܠܐ ܠܗ ܠ84 ܡܠܝܘܢ ܛܢ ܒܫܢܬܐ ܕ94. ܐܝܟܐ ܗܘܝ ܚܩܠܐ، ܐܝܟܐ ܦܪܣܝ ܚܩܠܐ ܕܫܟܪܐ ܟܘ ܡܠܟܘܬܐ ܡܚܝܕܬܐ ܒܪܝܛܢܝܐ؟ ܟܘ ܡܢ ܓܙܪ̈ܝܬܐ ܒܪܝܛܢܝ̈ܐ ܐܝܟܐ ܕܐܝܬ ܐܣܟܘܬܠܢܕܐ، ܘܐܝܬ ܐܦ ܟܘ ܡܕܢܚܐ ܕܐܢܓܠܬܪܐ ܘܡܥܪܒܐ ܕܝܗ ܘܡܨܥܐ، ܘܐܝܬ ܟܘ ܘܝܠܙ ܘܟܘ ܐܝܪܠܢܕܐ ܓܪܒܝܝܬܐ. ܐܢܐ ܦܢܝ̈ܬܐ ܝܠܗ ܦܪܝܣܐ ܓܘܝܗܝ ܚܩܠܐ ܕܫܟܪܐ. ܘܐܝܬ ܦܢܝܬܐ ܕܝܘܪܟܫܝܪ، ܦܢܝܬܐ ܨܢܥܬܢܝܬܐ ܝܠܗ، ܕܢܦܠܐ ܥܠ ܠܚܦܐ ܡܕܢܚܝܐ ܬܘܪܢܝܐ ܕܒܢܝܢ، ܐܘ ܕܝܡܪܝ ܠܗ ܒܢܢܝܢܣ، ܝܠܗ ܡܢ ܐܢܢܩܝ̈ܐ ܕܒܢܝܬܐ ܕܫܟܪܐ ܓܘ ܐܢܓܠܬܪܐ، ܒܢܝܬܐ ܕYorkshire. ܝܠܗ ܡܢ ܐܢܢܩܝ̈ܐ ܕܒܢܝܬܐ ܕܫܟܪܐ ܓܘ ܐܢܓܠܬܪܐ. ܓܘܒܝ̈ܐ، ܣܦܝܩ̈ܐ، ܡܢܬ̈ܐ. ܒܢܝܬܐ ܕYorkshire، ܡܢ ܐܢܢܩܝ̈ܐ ܕܒܢܝܬܐ ܕܫܟܪܐ ܓܘ ܐܢܓܠܬܪܐ. ܡܢ ܟܪܡܐ ܙܘܗܪܐ ܘܬܦܪܝܬܐ. احتياط ܘإنتاج. ܫܡܗܝ ܓܙܪ̈ܝܬܐ ܒܪܝܛܢܝ̈ܐ ܒܕܝܠܝܬ̈ܐ ܓܘܪ̈ܐ. ܓܙܪ̈ܝܬܐ ܒܪܝܛܢܝ̈ܐ ܫܡܗܝ ܒܐܢܝ ܕܝܠܝܬ̈ܐ. ܡܢ ܟܪ ܦܘܠܓܐ ܕܫܟܪܐ. ܡܣܒܒ ܦܢܝܬ̈ܐ ܢܦܠܝ ܩܘܪܒܐ ܡܢ ܡܪ̈ܙܢܐ ܘخطوط ܣܟܬ ܦܪܙܠܐ. ܘܗܕܟ ܫܒܩ عملية ܠܫܢܝܬܐ ܬܡܡܐ ܒܦܫܝܛܘܬܐ ܘܐܪܙܢ. ܩܘܪܒܐ ܕخطوط ܣܟܬ ܦܪܙܠܐ ܝܢܦܠܝ، ܐܘ ܩܘܪܒܐ ܕܡܪ̈ܙܢܐ. ܡܢܕܝ ܬܪܝ، ܕܝܠܝܬܐ ܬܪܝ، ܛܒܘܬܐ ܕܐܕܫܐ ܕܫܟܪܐ ܓܘܗ. ܡܢ ܐܕܫܐ ܛܒܐ ܝܠܗ. ܟܪܒܘܢܝܬ، ܦܚܡܘܬܐ ܪܒܐ ܓܘܪܬܐ ܓܘܗ. ܘܕܝܠܝܬܐ ܬܠܬܐ، ܢܦܠܬܐ ܩܘܪܒܐ ܡܢ ܚܦܪܐ ܕܦܪܙܠܐ. ܡܢ ܚܦܪܐ ܕܦܪܙܠܐ ܕܐܡܝܪܢ، ܗܡ ܝܠܗ ܐܢܢܩܝܐ ܕܥܒܪ ܓܘ ܨܢܥܬܐ ܕܛܡܝܡܐ ܘܦܪܙܠܐ. ܐܘܚܕܢܘܬܐ ܩܒܠܐ ܚܕܟܡܐ ܩܛܪ̈ܐ ܩܢܘܡܝ̈ܐ. ܒܪܝܛܢܝܐ، ܡܠܟܘܬܐ ܡܚܝܕܬܐ ܩܒܠܐ ܚܕܟܡܐ ܩܛܪ̈ܐ ܩܢܘܡܝ̈ܐ ܓܘ ܬܦܪܝܬܐ ܕܝܗ ܘܡܝܠܝ ܐܝܟ ܦܝܫܢ̈ܐ ܕܐܘܚܕܢܘܬܐ ܪܫܡܠܝܐ. ܡܣܒܒ ܐܣܪܝ ܒܛܟܣܐ ܕܫܚܡܠܬܐ ܕܚܦܪ̈ܐ ܘܐܓܪ̈ܐ ܕܦܠܚ̈ܐ. ܝܥܢܝ ܚܕ نظام ܦܝܫܐ، ܛܟܣܐ ܝܠܗ ܫܚܡܠܬܐ ܕܚܦܪ̈ܐ، استغلال ܕمناجم ܘܐܓܪ̈ܐ ܕܦܠܚ̈ܐ ܕܝܦܠܚܝ ܓܘ ܕܐܢܐ ܚܩܠ̈ܐ. ܘܫܒܘܩ ܡܢ ܒܨܘܪܘܬܐ ܕܚܠܝܡܘܬܐ ܕܪ̈ܓܠܐ ܕܫܟܪܐ. ܠܐ ܝܠܗ ܪܒܐ ܚܠܝܡܐ ܐܢܐ رواسب ܕܝܗ ܪ̈ܓܠܐ ܕܫܟܪܐ. ܡܢܕܝ ܬܠܬܐ، ܥܣܩܘܬܐ ܬܠܬܐ ܝܠܗ، ܐܘ ܩܛܪܐ ܬܠܬܐ ܝܠܗ ܪܚܩܘܬܝܗܝ ܡܢ ܫܬܚܐ ܕܐܪܥܐ، ܝܥܢܝ عموقܐ ܝܠܗ، ܡܢ ܗܕܟ ܒܥܝܐ ܝܠܗ ܙܘܙ̈ܐ ܪܒܐ ܘܡܦܠܚܬܐ ܕܐܣܢ̈ܐ ܩܡ ܦܠܛܬܐ ܕܐܢܐ ܫܟܪ̈ܐ. ܫܩܠܚ ܐܘܚܕܢܐ ܐܚܪܬܐ ܝܠܗ ܦܘܠܢܕܐ. ܦܘܠܢܕܐ ܪܡܠܐ ܐܘ ܙܕ ܠܗ ܬܦܪܝܬܐ ܕܫܟܪܐ ܕܓܘܗ ܒܬܪ ܛܘܘܪܐ ܩܢܘܡܝܐ ܕܒܪܐ ܠܗ ܓܘ ܐܘܚܕܢܐ. ܙܝܕ ܠܗ ܡܢ 68 ܡܠܝܘܢ ܛܢ ܒܫܢܬܐ ܕ53 ܠܝܬܪ ܡܢ 130 ܡܠܝܘܢ ܒܫܢܬܐ ܕ96. ܘܙܝܕܬܐ ܗܠ ܗܫܐ ܐܡܝܢܬܐ ܝܠܗ. ܘܩܢܛܪܘܢ ܣܘܓܐ ܕܫܟܪܐ ܕܦܘܠܢܕܐ ܐܝܟܐ ܗܘܐ ܦܪܝܣܐ؟ ܓܘ ܦܢܝܬܐ ܕܣܝܠܝܙܝܐ ܥܠܝܬܐ ܕܝܡܪܝ ܠܗ، ܢܦܠܐ ܥܠ ܬܚܘܒܐ ܡܢ ܐܠܡܢܝܐ ܘܬܫܟܘܣܠܘܒܟܝܐ. ܘܫܟܪܐ ܕܐܝܐ ܦܢܝܬܐ ܣܝܠܝܙܝܐ ܫܡܗ ܕܝܠܗ ܛܒܐ ܘܟܡܝܘܬܐ ܦܪܝܐ ܘܟܡܝܘܬܐ ܕܚܦܪܝܘܬܐ ܠܚܡܬܐ ܝܠܗ ܠܡܦܠܛܬܐ. ܒܐܙܚ ܩܠܘܠܐ ܠܐܠܡܢܝܐ، ܐܘܚܕܢܐ ܐܚܪܬܐ، ܫܒܥܐ، ܐܠܡܢܝܐ. ܐܠܡܢܝܐ ܐܝܬܠܗ ܙܘܗܪܐ ܓܘܪܐ، ܡܛܐ ܠ200 ܒܠܝܘܢ ܛܢ. ܘܚܦܪܐ ܫܡܗ ܒܐܝܟܢܝܘܬܐ ܟܝܢܝܐ ܛܒܐ، ظروف طبيعية ܛܒܐ، ܚܒܫܐ ܬܦܪܝܬܐ ܝܬܪ ܡܢ 72 ܡܠܝܘܢ ܛܢ. ܐܝ ܬܦܪܝܬܐ ܕܐܠܡܢܝܐ. ܐܢܢܩܝܐ ܕܐܓܢܐ ܕܝܗ ܘܐܝܟܐ ܝܠܗ ܦܪܝܣܐ، ܚܕ ܦܢܝܬܐ ܕܐܡܪܝ ܠܗ ܐܓܢܐ ܕܪܘܪ، ܒܡܥܪܒܐ ܕܐܘܚܕܢܐ، ܐܘܚܕܢܘܬܐ. ܝܥܢܝ ܝܠܗ ܢܦܠܐ ܓܘ ܡܥܪܒܐ ܕܐܠܡܢܝܐ، ܘܐܘܐ ܐܓܢܐ ܦܐܫ ܡܚܘܫܒܢܐ ܐܝܟ ܩܢܛܪܘܢ ܓܘܪܐ ܕܟܦܫܬܐ ܨܢܥܬܢܝܬܐ ܘܕܫܟܝܢ̈ܐ ܕܦܠܚܝ ܬܡܐ ܨܢܥܬܢܝ̈ܐ. ܝܥܢܝ منطقة ܕܪܘܪ، ܐܓܢܐ ܕܪܘܪ ܝܠܗ ܚܕ ܦܢܝܬܐ ܨܢܥܬܢܝܬܐ ܓܘ ܐܠܡܢܝܐ، ܚܕ مركز ܩܢܛܪܘܢ ܨܢܥܬܢܝܐ ܝܠܗ ܓܘܪܐ ܬܡܐ. ܘܬܟܠܝ ܐܠܗ ܨܢܥܝܬ̈ܐ ܓܘܪ̈ܐ ܓܘ ܦܢܝܬܐ. ܦܪܝܫܐܝܬ ܨܢܥܬܐ ܕܦܪܙܠܐ ܘܛܡܝܡܐ. ܦܪܙܠܐ ܘܛܡܝܡܐ ܕܒܥܝܐ ܪܒܐ ܬܘܩܦܐ ܚܡܝܡܐ، ܐܝ ܡܦܠܚܝ ܠܗ، ܫܩܠܝ ܫܟܪܐ ܡܢ ܕܐܘܐ ܐܓܢܐ. ܫܛܝܚܘܬܐ ܕܐܘܐ ܐܓܢܐ ܡܛܝܐ ܐܝܟ 836 ܟܝܠܘܡܬܪ̈ܐ ܡܪܒܥܝ. ܝܥܢܝ ܪܒܐ ܓܘܪܐ. ܡܦܪܐ ܐܝܟ 90% ܡܢ ܟܘܢܫ ܬܦܪܝܬܐ ܕܦܪܙܠܐ ܓܘ ܐܠܡܢܝܐ. 90%. ܐܦ ܦܪܐ ܫܟܪܐ ܐܝܬܢ ܦܢܝܬܐ ܐܚܪܬܐ ܕܫܟܪܐ ܓܘ ܐܠܡܢܝܐ، ܝܠܗ ܓܘ ܐܩܠܝܡܐ ܕܣܐܪ. ܐܘ ܐܩܠܝܡܐ ܕܣܐܪ ܝܗܘܐ ܡܒܘܥܐ ܕܫܓܘܫܝܐ ܘܕܠܘܚܝܐ ܒܡܨܥܬ ܕܝܘܪܘܦ. ܝܥܢܝ ܚܕ ܦܢܝܬܐ صراع ܗܘܐ ܓܘ ܝܘܪܘܦ ما بين، ܦܠܫ ܗܘܐ ܠܗ ܐܠܗ ܦܪܢܣܐ ܘܐܠܡܢܝܐ. ܘܦܝܫܠܗ ܝܗܒܐ ܬܐ ܐܠܡܢܝܐ ܒܫܢܬܐ ܕ57. 57. ܡܢ ܚܩܠ̈ܐ ܐܚܪ̈ܢܐ ܐܝܬܢ ܕܫܟܪܐ ܓܘ ܐܠܡܢܝܐ ܐܝܬܢ ܝܡܪܝ ܠܗ ܚܩܠܐ ܕAix-la-Chapelle. Aix-la-Chapelle، ܢܦܠ ܥܠ ܬܚܘܒܐ ܕܒܠܓܝܟܐ ܘܗܘܠܢܕܐ. ܘܐܝܬ ܚܩܠܐ ܐܚܪܢܐ ܚܩܠܐ ܕܘܣܬܦܠܝܐ. ܙܝܕܐ ܬܦܪܝܬܐ ܐܢܐ ܟܠܝܗܝ ܚܩܠ̈ܐ، ܝܥܢܝ ܕܪܚ ܒܠܐ ܐܠܝܗܝ، ܟܐ ܢܦܠܝ ܒܠܟܐ ܐܬܝ ܡܚ ܣܦܝܩ̈ܐ ܐܘ ܕܐܬܝ ܡܚ ܓܘܒܝ̈ܐ. ܐܝܟ ܛܘܦܣܐ، ܢܦܠ ܚܩܠܐ ܕܘܣܬܦܠܝܐ ܓܘ ܐܠܡܢܝܐ، ܐܘܚܕܢ̈ܐ ܡܚܝܕ̈ܐ، ܒܪܝܛܢܝܐ، ܦܘܠܢܕܐ ܘܗܕܟܐ. ܙܝܕܐ ܬܦܪܝܬܐ ܕܐܪܡܢܝܐ ܡܢ ܫܟܪܐ، ܡܢ ܣܒܒ ܣܢܝܩܘܬܐ ܕܝܗ. ܡܐ ܫܒܩ ܠܗ ܡܦܩܐ ܫܬܐܝܬ ܟܡܐ ܝܘܬܐ ܓܘܪܐ ܡܢܗ. ܬܦܪܝܬܐ ܕܝܗ ܘܙܘܕܢܬܐ ܠܨܢܥܬܐ ܕܝܗ. ܝܥܢܝ ܙܘܕܐ ܝܥܒܕܐ ܬܦܪܝܬܐ. ܦܡܢ ܗܕܟ ܡܦܩܐ ܠܗ ܫܬܐܝܬ ܟܡܐ ܝܘܬܐ ܓܘܪܐ ܡܢܗ. ܐܝܬܢ ܦܢܝ̈ܬܐ ܐܚܪ̈ܢܐ ܦܪ̈ܝܫܐ ܓܘ ܬܒܝܠ، ܡܦܪܝ ܗܡ ܟܡܐ ܝܘܬܐ ܛܒ̈ܐ، ܘܐܝܬܠܗܝ ܙܘܗܪܐ ܓܘܪܐ ܡܢܝܗܝ. ܗܡ ܐܝܬܠܗܝ ܬܦܪܝܬܐ ܛܒܬܐ، ܐܝܬܠܗܝ ܟܡܐ ܝܘܬܐ ܙܘܗܪܐ ܡܢܝܗܝ. ܡܢ ܕܐܢܝ ܥܘܕܢܘ̈ܬܐ ܝܠܗ ܦܪܢܣܐ ܘܗܘܠܢܕܐ ܓܘ ܝܘܪܘܦ، ܐܝܬܢ ܝܦܢ ܓܘ ܐܣܝܐ، ܘܐܝܬܢ ܐܘܣܬܪܠܝܐ ܘܫܪܟܐ ܚܕܟܡܐ ܥܘܕܢܘ̈ܬܐ ܐܚܪ̈ܢܐ. ܐܢܝ ܝܒܝܫܬ̈ܐ ܒܘܫ ܡܣܟܢ̈ܐ ܕܠܝܬ ܓܘܗ ܪܒܐ ܫܟܪܐ ܝܠܗܝ ܝܒܝܫܬ̈ܐ ܕܐܡܪܝܟܐ ܘܐܦܪܝܩܝܐ. ܝܒܝܫܬܐ ܕܐܡܪܝܟܐ ܘܐܦܪܝܩܝܐ ܝܠܗܝ ܡܢ ܝܒܝܫܬ̈ܐ ܒܘܫ ܡܣܟܢ̈ܐ ܒܫܟܪܐ ܓܘ ܬܒܝܠ. ܒܫܩܠܚ ܓܘ ܕܪܫܐ ܐܚܪܢܐ ܬܓܪܘܬܐ ܬܒܝܠܝܬܐ ܕܫܟܪܐ.